ምን አስመራ ለመርከዙ ቴሌቪዝዮን ኤረትርያ ቃድረ ሰላማትና ትንቀድም እግልኩም እግል እለ ሰዓት እለ ለዳለ አክባር እንደ ጸባጥ ማሳምኩም ህሌነ። አክባር ላቀርግልኩም ረመዳን መሐመድ ኑር ተይባና። ከሰልፍ ፈረስ አክባር ብጉን ንብደር። ርኢስ ኢሳያስ አፈወርቂ አስክ ሶማል ሳፈራ። ኤረትርያ እት ዕፌ ትጃረት አፍሪቃ ሻርክ ህሌት። አስመራ ወዕለ መታብዐት ኢፋሉታይ ተእሲር ደዋ ትትሐደር። እትሓድ አውሮፓ ምስል ጃፓን ተጃረት ሕር ፈረማ። ኢራን ባላስቲክ ሚሳይል እግል ኢተአፍሬ ትትከረዕ። ቅብለት ወግብለት ኮርያ ምን ደማር እት መስኩበት ልትዐደያ። ርኢስ ኢሳያስ አፈወርቂ ዲብ ፈደራልየት ጀምሁርየት ሶማል ወጀምሁርየት ኬንያ ዝያረት እግል ሊዴ ዮም 13 ዲሰምበር አስቡሕ ሳፈራ። ርኢስ ኢሳያስ ዲብ ሶማል ወድየ ለሀለ ዝያረት አተላላይ ናይላ ሜርሐት ኤረትርያ፣ አቶብያ ወሶማል ፍንጌ ድወሎም ለህሌት ሽራከት ወመዓወነት እግል አተረዶት ለአወዱ ናይ ጎማት አምሐበሮት ቱ። እላ ርኢስ ኢሳያስ እግል ሰልፍ ኢነት ዲብ ሶማል ወድየ ለሀላ ዝያረት ታሪከይት፣ ፍንጌ ሸዐብ ኤረትርያ ወሶማል ለሀላ ናይ ግድለ ምስንዮት ምና ለትበገሰት ተ። ክልኢቶም ለርአሰ ዲብ መከረይ ጥያራት ህድግ ሐጪር ሐቆ ለወደው፣ እብ ምግብ መዲነት መቃዲሾ እንደ ሐልፈው ዴዋን ሕኩመት እተ በጽሐው እተ ኢነት ፍንቱይ ናይ ክልኢቶም እጅትማዕ ገብአ። እት እድንያይ መከረይ ጥያራት ዐደን ዐብዱሊ መዲነት መቃዲሾ ዲበ በጽሐ እተ ኢነት፣ ናይብ ርኢስ ውዘራእ ማህዲ ዐብዱ፣ ዲብ ውዛረት ካርጅየት ወወዚር ደውለት ዐብደልቃድር ኸይር ወብዕዳም ውዘራእ ለብእቶም ውቁላም ሰብ ሰልጠት ሕኩመት ወአንፋር መጅልስ ወብዕዳም እብ አናሺድ ወጠን ክልኤ ለደውለት ለአተሌት ከብተ ናይረት ረስምየት ወደው እግሉ። ርኢስ ኢሳያስ አፈወርቂ፣ ርኢስ ውዘራእ ፈደራልየት ጀምሁርየት አቶብያ ዶክቶር አብይ አሕመድ፣ ርኢስ ፈደራልየት ጀምሁርየት ሶማል መሐመድ ዐብዱላሂ መሐመድ፣ ዲብ ዮም 5 ሰብተምበር ዲብ አስመረ አዋጅ ሕበር እትፋቅያት ሻምለት ፈርሞ እት ህለው፣ ዲብ ዮም 9 ወ10 ኖቨምበር ህዬ ዲብ ኢትዮጵያ እንደ አምሐበረው፣ ዲብ ሄራር ናይለ አዋጅ ክምሰል ሀድገው ልዘከር። ርኢስ ኢሳያስ ሐቆለ ናይ ጀምሁርየት ሶማል ዝያረቱ፣ ርኢስ ጀምሁርየት ኬንያ ኡሁሩ ኬንያታ በወደየ እግሉ ዐዙመት አስክ ኬንያ እግል ልሳፍር ቱ። ርኢስ ኢሳያስ አፈወርቂ ኡሁሩ ኬንያታ ኬንያ ባተ ሜዛንየት መንጠቀት ቀር አፍሪካ ማጽእ ለሀላ ናይ ሰላም ወመዓወነት ዘመን ገጽ ቀደም ለለብል ዶር እግል ለአግዴ ህድግ እግል ልግበእ መስኢት ገብእ ቱ። እተ ህድግ አደቀቦት ዕላቀት ትጃረት ክሰት ረአስማል ኤረትርያ ወኬንያ እተ እግል ልህደጎ ቱ። ርኢስ ኡሁሩ ኬንያታ ዲብ ዮም 17 ኖቨምበር እት ጀምሁርየት ኬንያ ዝያረት እግል ሊዴ እግል ርኢስ ኢሳያስ አፈወርቂ ዐዙመት ክምሰል ቀደመቱ ልዘከር። ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወሙዲር ዲብ መክተብ ርኢስ አሰይድ አሚን ሐሰን፣ ምስል ርኢስ ኢሳያስ አፈወርቂ ምነ ሱፍራም ለሀለው አንፋር ቶም። ኤረትርያ ምን ዮም 11 ዲሰምበር ዲብ አልቃሂረ ምስር ዲበ ገብእ ለሀለ ዕፌ ትጃረት አፍሪካ እግል ትሻርክ እበ ገብአት እግለ ዐዙመት ናይ ትጃረት ወክሰት ረአስማል አብካት እት ኤረትርያ ለለርኤ ዕፌ ትቀድም ህሌት። እሊ እብ ርኢስ ውዘራእ ጀምሁርየት ምስር ዶክቶር ሙስጠፋ ማድቡሊ ለትከሰተ ሰብዕ ሚል ለጸንዕ ዕፌ እብ መዓወነት መፈወድየት እትሓድ አፍሪቃ፣ አፍሪክሲም ባንክ ወሕኩመት ምስር ልሰርገል ለሀላቱ። መስኡል ቀድየት እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ለትመረሐ ወፍድ ኤረትርያ ዲብ ዕፌ እተ ገብአት ዐቦት ትጃረት ወክሰት ረአስማል ዕላቀት ድወል አፍሪካ ለአመመ ወዕላታት ሻረከ። መስኡል ቀድየት እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት መትመጦርለ ዕፌ ምስል ርኢስ አፍሪክሲም ባንክ ዶክቶር በነዲክ ኦሮማ እንደ አምሐበረ ዲብ አደቀቦት ዕላቀት ተምዊል መሻርሕ ሀድጋ። እትሊ ዕፌ ናይ ኤረትርያ ወዲብ ኤረትርያ ለመርከዘን ሸሪካት ካርጅ ፈርያትን እግል ዕፌ ቅዱማት ሀለያ። ሐምሳይ ወዕለ መታብዐት መሻክል ደዋ ዮም 13 ዲሰምበር እንደ አንበተ ዲብ ቃዐት ኮንፈደራልየት ሸቃለ ኤረትርያ ገብእ ሀላ። እትሊ ምን ክለ ወጠን ለመጸው ሰብ ምህነት ዓፍየት ሻርከው እት ለህለው፣ ክልኤ ምን ለጸንሕ ወጠንያይ ወዕለ ምስል መትነፍዖት ደዋ እግል ልምጸእ ለቀድር መሻክል እብ ዓመት፣ ዲብ ስራይ ሕማም ቲቢ፣ ትጋህ ወብዕድ እብ ረክስ ለመጽእ ሕማማት ህዬ ፍንቱይ እብ ሰበት ለእግል ልሳድፍ ለቀድር መሻክል መሻክል ደዋ ወመታብዐቱ ለረከዘ ክቱብ በሐስ ልትቀደም ወልትሀደግ እቱ ሀላ። ምዲር ወጠንያይ መራቀበት ደዋ ወነብረ ሰይድ እያሱ ባህታ እተ አስመዐየ ከሊመት፣ መክሰቲ ኤረትርያ እት መታብዐት መሻክል ደዋ ዐውቴ ዐባይ ክምሰል ሰጀለት እንዴ አፍሀማ፣ እትሊ ለአብጽሐየ ጋራት ህዬ መትሐሳር ወመዓወነት ሰብ መቅደረት ዓፍየት ወመትበዳዳል ሰፋየት ወሻፍገት ሐብሬ እብ ክሱስለ መሻክል ክምሰልቱመ ህዬ አፍሀማ። አሰይድ እያሱ እንዴ አትላ፣ እትሊ እግል ሓምሳይ ኢነቱ ገብእ ለሀላ ወጠንያይ ወዐላ፣ ኤረትርያ ዲብ መታብዐት ወመሻክል ደዋ ወባጽሐተ ለህሌት ደረጀት ገጽ ቀደም ለለአብል አፍካር እግል ልምጸእ ወአፍሃም እትሊ መጃል እሊ እግል ልፍየሕ መሲት ክምሰል ሀላመ ሸርሐ። እት ወጠንያይ መራቀበት ነብረ ወደዋ መስኡል ውሕደት መታብዐት መሻክል ደዋ ሰይድ ሙልጌታ ርእሶም እግል ኤሪና እተ ሀበየ ሐብሬ፣ መታብዐት መሻክል ደዋ ዲብ ኤረትርያ ሰነት 2012 ክምሰል አንበተ እንዴ ሐበረ፣ እትሊ ወቅት ሐጪር ህዬ ዐውቴ ዐባይ ክምሰል ሰጀላመ አፍሀማ። ኤረትርያ እብ መታብዐት መሻክል ደዋ እተ ክምሰልሁመ ዲብ አዳለዮት ሻፍገት ወሳፍየት ሐብሬ ምን አፍሪቀ ዲብ አወለይት ደረጀት ርትብት ህሌት። ዲብ ካርጅ ለነብሮ ኤረትርዪን ለትፈናተ ወራታት ዲፕሎማስየት ገቢል ሰርገለው። በሳስ ለበጽሐተነ ሐብሬ፣ ሰፊር ኤረትርያ ዲብ ኡጋንዳ ሰይድ መሐመድ ሱሌማን ወሰፊር ኤረትርያ ዲብ ጀምሁርየት ግብለት አፍሪቀ ወድወል ግብለታይ አፍሪቀ ሰይድ ሳልሕ ዑመር ዲብ መዲነት ፕሪቶርያ ዲበ ገብአ አወላይ ወዐላ ድወል ብሪክስ ምስል መሳኒት ድወል አፍሪቀ፣ ምግባይ ወምፍጋር ጸሓይ አስያ ወላቲን አሜሪከ ሻረከው። እተ ርኢስ ጀምሁርየት ግብለት አፍሪቀ ሲሪል ራማፎዛ ለከስተዩ ወዐላ፣ ደረጀትሃ ዐቦት ስናዐት ተጠውራት እቅትሳድ ለከምክም ጋራት እተ ልብል አርእስ ሸሬሕ ልትሀየብ እት ሀላ፣ እብ ወካይል ኤረትርያ ወአቶብያ እት ኤረትርያ ወአቶብያ ምድት ለህሌት ሰላም ወመስኩበት ለወድሕ ሸሬሕ መትሐሳር ራክብ ክምሰል ዐላ፣ ምነ አካን ለበጽሐተነ ሐብሬ ተፍህም። እሊ ክእነ ዲብ እንቱ፣ ሰፊረት ኤረትርያ ዲብ ጀምሁርየት ፈረንሳ ሀና ሲሞን ዲብ መዲነት መራከሽ ሞሮኮ ዲበ ገብአ 13ይ ናይ ሰነት እድንያይ ወዐላ ዐማር ወመተጀረት ወድ አዳም ሻረከት። ሰፊረት ሀና ዲበ መናሰበት ዲበ አስመዐተ ከሊመት፣ እት መንጠቀት ቀር አፍሪቀ ዲበ ሐልፈያ ሰኖታት እብ ሐርብ ወደግሽ ትትጀረስ ሰበት ዐለት፣ እብ ሰበቡ ህዬ ናይ ስያሰት ወእቅትሳድ መሻክል እንዴ ጀራ፣ ዐባይ አብካት ዐማር ክምሰል ከሰረ እንዴ ሐበረት፣ እግል ዐቦት ሰላም ኤረትርያ ወአቶብያ ወአሰረ ለመጽእ ናይ መንጠቀት ሽራከት ወመዓወነት፣ እግል እለ መንጠቀት ዲብ መደት ሰእየት ዕዱየ ክምሰል ሀላመ ሸርሐ። እት ወራታት ዲፕሎማስየት ገቢል ብዕድ፣ እት መዳይን ማንሃይም ወሽቱትጋርድ ጀርመን፣ እተ ክምሰልሁመ አምስተርዳም ሆላንድ፣ መናሰበት እድንያይት አምዕል ምስኩናም ለትፈናተ በርናምጃት ነዘመ። ዲብ ሽቱትጋርድ ዲብ ለገብአ በርናምጅ፣ መጅሙዐት ምሕርበት ኤረትርያ ለልትበህሎ መትነዛም 9500 ዩሮ ለዐውለን ዐረብያት ኤለትሮኒክስ ምስኩናም፣ ሙጅተማዕ ባብሊንግ 3000 ዩሮ፣ ዲብ ማንሃይም ዲበ ገብአ በርናምጅ ህዬ 2587 ዩሮ ዲብ መዓል ምስኩናም ሐርብ ኤረትርያ እግል ልውዓል ትበረዐው። እሊ ክእነ ዲብ እንቱ፣ ጃልየት ኤረትርዪን ስካን ርኩቦት እስራኤል እግል ረዘቆት ሰንዱቅ አማነት ሹሀዳ 2200 ዶላር ትበረዐው። እብ ጀህት ብዕደት ስካን ሲንሲናቲ አሜሪካ፣ እተ ክምሰልሁመ ስካን መዳይን መልበርን፣ ፐርዝ፣ ሲድኒ፣ ብሪዝበን ወአድላይድ አውስትራልያ፣ ተጠውራት ሰላም ኤረትርያ ወአቶብያ ክምሰል ለአይዶ እንዴ ሸርሐው፣ መትረፋዕ ዲብ ኤረትርያ ቅሩር ለዐለ መኔዕ አየደው። ለሙሽተረከት እተ መናሰበት መደት መዳፍዐት ወዐማር እተ ክምሰልሁመ፣ ሸራከት መዓወነት እግል ትሰርገል ምኖም ለልጠለብ እግል ለአትምመ ዱሉያም ክምሰልቶም ህዬ አከደው። እሊ ክእነ ዲብ እንቱ፣ ናይ ሰር ሰነት እጅትማዕ ተቅይም መትነዛም ወጠን ኢጣልያ፣ ዲብ ዮም 8 ወ9 ዲሰምበር እት መዲነት ሮማ ገብአ። እተ እጅትማዕ ተጠውራት ሰላም ኤረትርያ ወአቶብያ እተ ክምሰልሁመ፣ ሸራከት ወመዓወነት መንጠቀት ናለ ለኢድ መዓወነት ኤረትርያ ወኢጣልያ ለትናይት ቀራራት ወፊናታት ክምሰል ሐለፈው ምነ አካን ለበጽሐተነ ሐብሬ ተፍህም። እብ ጀህት ብዕደት መስኡል ቀድየት ተንፊዝየት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት፣ እግል ኤረትርዪን ስካን ዴንቨር፣ ኮሎራዶ ፈዛዐቶም ዲብ ሐድረት ሓለት ወጠን ለአወቅል እግል አንፋር መትነዛም ጀብሀት ሸዕብየት እግል ዲሞቅራጥየት ወዐዳለት እትለ መርሐለት ለከስስ እጅትማዕ ወተውዴሕ ሀባ። እት ምዴርየት ገልዐሎ አቅሊም ቅብለት በሐር ቀያሕ እትለ ሰነት ምነ ሰርገለ በራምጃት ዐማር መሻረከት ሸዐብ ወሰብ ሽርከቱ ዕዉት ክምሰል ዐለ ትቀየመ። እተ መስኡሊን እዳራት ደዋይሕ፣ መስኡሊን ለትፈናተ መአሰሳት ሕኩመት ወወካይል ሸዐብ ወብዕዳም ለአሻረከው እቱ፣ ዲብ ዮም 5 ዲሰምበር ለገብአ እጅትማዕ ጌማም፣ ዲብ መጃላት ዓፍየት፣ ተዕሊም፣ ከደማት ማይ፣ ሐርስ፣ ኬዋ ሸዐብ፣ ኬዋ ነዳፈት፣ ሸትል ወብዕድ ናይለ ትሰርገለ ወራታት ተቅሪር ሐቆለ ትቀደመ፣ ምነ ጤተነ በርናምጅ 76 ሜታይት ልሰርገል እት ሀላ ለተርፈ ህባ ህዬ እበ ተአደምዕ ገበይ እግል ልሰርገል ክምሰልቱ መትሀደገቱ። ሙሽተረከት እብ ጀህቶም መትከምካም ደገጊት እበ ትወቀለት እግል ልተላሌ ከደማት ማይ ጽሩይ እግል አድመኖት ጅህድ እግል ልግባእ መሻረከት ደረሰ እብ ዓመት አንሳት ህዬ ፍንቱይ እግል ትዕቤ ዶር ዋልዴን ወሰብ ሽርከት እግል ሊዚድ ለልብል ወብዕድ አራእ ወፊናታት ቀደመው። ምዲር ምዲርየት ገልዐሎ ሰይድ መሕሙድ እብራሂም ዲብ ደንጎበ እተ አስመዐ ከሊመት፣ ዲበ ምዲርየት ለአሰርገለው ወልሰርገሎ ለሀለው በራምጃት ዐማር ዲብ ናይ እጅትማዕየት ወእቅትሳድ መናብረት ስካን ንቅጠት ተቅዪር ክምሰልቶም እንደ ሐበረ፣ ሸዐብ እት ሕፍዘት ማይ ወትርበት እብ ዓመት ከደማት ማይ ሲቶ ህዬ ፍንቱይ አግደ ሰርጉሉ ለሀለ ወራታት እንደ ሐመደ፣ ለመሻረከት ሀደፍ ብነ ወዐማር አሰክ ተምም እበ ትወቀለት እግል ትተላለ ክምሰልቱመ ህዬ አፍሀመ። 56 ደገጊት ለትከምክም ምዲርየት ገልዐሎ እብ ጀለቦት ዓሰ፣ ርዑ ሐርስ ወትጃረት ለነብሮ ሐድ 4000 ስካን ለብታታ። እሉ ለተባዕኩም አክባር ቀበት ዐድ ቱ ሐቆለ መትዐደይት እብ አክባር ካርጅ ንምጸኩም ትምስለ ጽንሖ። ነርሕብ ብኩም። ዲብ አክባር ካርጅ ንትዐዴ። መጅልስ እትሓድ አውሮፓ ዲብ ዮም 12 ዲሰምበር ዲበ ወደዩ ጀልሰት መፈወድየት ለእትሓድ ምስል ጃፓን ለአበጽሐተ እትፋቅየት ሑር ትጃረት ሳደቀት እታ። ለእትፋቅየት ሑር ትጃረት ቀደም እለ ምና ገብአ ሕድ ለመስል እትፋቅያት ለዐቤት ክምሰልታ ተቃሪር እት ለሐብር ዝያድ መሰለስ ምን ዓም እድንያይ ፈርያት ክምሰል ትከሬመ ለፍሞ። እዳረት ዋሽንግቶን ምን መዐደይ ፓስፊክ ሽራከት ትጃረት ሐቆለ መጽአታ ጃፓን ለዲብ ተስዲር እብ ቅያስ ዐቢ ለልተንከብ እቅትሳዳ እግል ልደክብ ምስል ክም ከረ እትሓድ አውሮፓ፣ ቻይና ወድወል ረዪም ምፍጋር ጸሓይ እስያ ለምስል ለዐበያ ሰብ ሽርከት ትጃረት ናይ ሑር ትጃረት እትፋቅየት እግል ትፈርም ለትወድዩ ህሌት ጅህድ ፍገሪት ሰኔት ትረክብ ምን ህሌት። መፈውድ ትጃረት እትሓድ አውሮፓ ሰሲል ማልምስቶን ዲብ ሀበዩ ሸርሕ፣ ለእትፋቅየት ተስዲር ብዳዓት፣ ከደማት ወፍገሪት ሐርስ መንገአት ሐዳስ ለትከሰት ክምሰልታመ ሸርሐት። ምናተ፣ ገሌ አንፋር መጅልስ ለእትሓድ ለእትፋቅየት መሻክል እጅትማዕየት ወደማር ድዋር እግል ትሰብብ ክምሰል ቀድር ፈርሀቶም ሻርሓም ዐለው። እትፋቅየት ሑር ትጃረት እትሓድ አውሮፓ ወጃፓን ምን ሄለል ፌብርዋሪ ናይ ሰነት 2019 ዲብ ፍዕል እግል ትውዓል ክምሰልቱ ሕቡራም ዐለው። መጅልስ አምን ኢራን ባላስቲክ ሚሳይል እግል ኢተአፍሬ ወኢትጀርብ ለመኔዕ መታክል ወመኔሕ እብ ሐዲስ እግል ልቀርር እዳረት ዋሽንግተን ዲብ ዮም 12 ዲሰምበር ትላኬት። ካትብ ሕስር ካርጅየት አሜሪካ ማይክ ፖምፒዮ እተ ሀበዩ ሸሬሕ፣ አሜሪካ ምስል 15 ደወል ለአንፋሩ መጅልስ አምን እንደ ተዓወነት ኢራን ትወድዩ ለህሌት ወራታት ደማር እግል ልትከረሕ እግል ተክደም ክምሰል ተሐዜ እንደ አፍሀማ፣ እሊ መኔዕ እሊ ዲብ እሊ ክምሰል ሰዴመ ሐበራ። ወዚር ፖምፒዮ እብ ተውሳክ ለዲብ ኢራን ቅሩር ለሀለ መኔዕ ዝቤ አስልሐት ዲብ ሰነት 2020 እግል ልትረፈዕ ክምሰል አለቡ እንደ አፍሀማ፣ መጅልስ አምን ዲብ ሚናት ወመዋሰላት መራክብ መታብዐት ወመራቀበት እንደ ወዳ፣ ኢራን ለገብአት እት መኔዕ ዝቤ አስልሐት እንደ ኬደት ለትዛበዩ አስላሕ እግል ትታብዕ ትላካ። ሰነት 2015 እባ ትበጽሐት በራምጃት ነወዊ ለትከስስ እትፋቅየት ዲብ ኢራን ክሩዕ ለዐለ መኔሕ ለበዝሐ ምኑ ክምሰል ትረፈዐ ልትአመር። ምናተ ኢራን ዲብ መንጠቀት ምግባይ ምፍጋር ጸሓይ ትታብዑ ለህሌት ዐገል ደማር እበ ትበጽሐት እትፋቅየት ለልትከረሕ ክምሰል ኢኮን እንደ ሐበረት፣ እዳረት አሜሪካ ዲብ ሐልፈ ወርሕ ማዩ ምና እትፋቅየት እንደ ፈግረት ራፍዐቱ ለዐለት መኔሕ እብ ሐዲስ ክምሰል በልሰቱ ልትአመር። እምበል እሊ፣ እዳረት ዋሽንግቶን እድንያይ ሙጅተማዕ አሰራ እንደ ጸብጣ፣ ኢራን ትታብዑ ለህሌት ዐገል ሲያሰት እግል ተአብጥር ጨቀጥ እግል ሊዴ ትከድም ክምሰል ህሌት አትአመረ። ዲብ ናይ ደንጎበ ከበር እግል ንትዐዴ፣ አንፋር ዴሽ ቅብለት ወግብለት ኮርያ ሐቆ ክልኤ ኮርያ ትፈናተያ ናይ ሰልፍ ክምሰልቱ ለሸርሐ ውሕደተን ወክሉቅ ለህላ ዋይን ሰላም ለለርኤ መትዐዳይ ምን ወእስክ ሕዱድ ክልኤ ለደውለት ወድያ ህለያ። አንፋር ወቅያደት ዴሽ ክልኤ ለደውለት ክምሰል ክፈል ናይላ ፍንጌ ክልኢተን ለደውለት ለትበጽሐት እትፋቅየት ሰላም ለገብአ ደመሮት ወወርከዮት ናይ ዐቅቢት መራክዝ ዲብ አርድ ለትከበር አልቃም ክምሰል ገንሐው ወአፍካር ክምሰል ትባደለው ዕማታት አክባር እዲነ ክልኤ ለደውለት እንዴ ሐበረያ ሸርሐ። እት ሰነት 1950ታት ሐቆ ለገብአ ሐርብ ኮርያታት ዲብ ሕዱድ አስልሐት ክቡድ እንደ ከረያ ዐቅቢት ወድያ ለጸንሐ ቅብለት ወግብለት ኮርያ ሐቆ ለትበጽሐት እትፋቅየት ሰላም ወምስንዮት ምነ ሐልፈ ወሬሕ ኖቨምበር እንደ አንበተያ ዋድያቱ ለዐለያ አካናት ዐቅቢት ደምረ ክምሰል ሀለያ ልትአመር። ሐቆለ ዲበ ሐልፈት አውካድ ፍንጌ ሜርሐት ክልኤ ለደውለት ለገብአ መሕበሮት ታሪካይ ዕላቀት ዲፕሎማስየት ክልኢተን ለደውለት ሰኒ ገይስ ክምሰል ህሌት ልትሀደግ ሀላ። ከሓይሳም ወሓይሳት ዕፌት ተለቪዝዮን ኤረትርያ እግለ ሰዓት ለለዳለ አክባር እትለ ታም ሀለ፣ ምስለ ተለ በርናምጃትና ወቅት በኪት እንትም ነግልኩም።